Ligurile. Ligur. ကျွန်တော်ကြည့်လို့သူ့ချစ်တာမဟုတ်သူ့ချစ်လို့ကျွန်တော်ကြည့်တာအဲ့လိုပုံစံပြင်းတယ်ဟိုကျွန်တော်ဟိုတနေ့ရဆိုလဲကျွန်တော်မိုးရတီပေါ်ကတော့သူ့စီလာတယ်သူ့အမေနဲ့ချက်နေတယ်မလေးကြောက်ရှိတယ်အဲ့ဒါလည်းလိုက်ကြည့်ပါဦးအခုတော့မိုးရတီပေါ်ဆိုတော့သူ့ပါမှာလာတယ်မပါဘူးမလိုက်ဘူးဆိုတော့ကျွန်တော်ပါတယ်ကျွန်တော်အောက်သွားတယ်အခုမှအခုမှသူနဲ့တွေ့ရတာတွေ့တာ วันนี้มาจนกาล่ะกาไปเปลี่ยนแล้วทีนี้ดูกาไลฟ์ไปแล้วมั้ยสุดแล้วไลฟ์ไปแล้วอ๋อตัวไบรท์ก็จ่อไปยกก็ไม่จ่อยกก็จ่อเลยโคเรียนเมนต์ก็บ้างหมดอยู่โคเรียนเมนต์ไลฟ์ก็จริงๆอ๋อตอนนี้เราจะไปบอกว่าตาทุบไปเนี่ยรู้ว่าตอนนี้ต้องสั่งแล้วต้องสั่งมั้ยอ้าวรอไม่เนี่ยมา ได้ดิบางวินเดียวสองกูว่าเหรอยินเนี่ยเขาเนี่ยบลูพิมพ์เลยสอไม่ติดดิเลยอ่ะยินเนาะก็ยายพิมพ์ล่ะไม่ยายพิมพ์อูล่ะก็ไปแล้วพิมพ์เนี่ยยินเนี่ยตรงๆๆบ่จําใส่กูยายเนี่ยเกษากูยายพิมพ์ล่ะไม่พิมพ์ล่ะไม่ติดกูใส่ใหญ่ดอกมั้ยบางยินเนี่ยคงนะอะเนี่ยงายเอาไปทีนะเออแล้วก็บางยินกูว่าเล่นล่ะตาแล้วก็ไปว่าไปแล้วติดตัดกูล่ะเล่นก็ปิดตัดพี่ล่ะเล่นก็ปิดเดี๋ยวเมียน่ะบลูเลิกเลย ไอ้เดี๋ยวว่าบลูจูซ่าออกเลยซ่าไอ้เดี๋ยวนี้อ่ะเราไม่ป่าวงั้นโนๆไม่ป่าวตัวดูอุ้กขึ้นไหลในตัวมาอ่าดิกะกูทนๆสิแหละกูทนๆสิแหละอุ้กขึ้นไหลสิแหละไอ้ตัวเนี่ยเสียเลยเว้ยไอ้นั่นตัวมาเราไม่ป่าวบาโกเลยปวกกะออกมาซะแล้วกูเลยเมนน่ะเว้ย ไม่เป็นไรเลยเออแล้วตัวอ่ะอยู่ไม่จောက်ตัดอ่ะดูไม่จောက်หรอกดูไม่จောက်อ่ะอ่ะโหบอกว่าซิมบอลมาแล้วไอ้หนูเว้ยดูไม่จောက်ดูไม่จောက်ดอกอ่ะเมียซิมบอลบ่ซู้ดอกบ่ดูไม่จောက်ล่ะหลูอ่ะออกมาอายให้เขาไงบอกมาดูเจ้าแท้ตัวเปอร์ฟอร์แมนซ์ลงไปแล้วสรุปไอ้ตัวเต็งโดนเกเว้ยตัวอ่ะไม่จောက်เลยไอ้ตัวเออแล้วจောက်ฮะไปเองไอ้ตัวเองจောက်เลยไอ้หนูเนี่ยตัวอ่ะเหรอฉันน่ะ ไดล็อกมาบลูลามแล้วไม่เปล่าดิมีบอกก็တော့ตัวเนเนเลปูกาวเนี่ยถ้าชินตัวเนี่ยโหจินน้อตามหมดเปล่าตัวไบรท์ก็เนเนตู้ชิมาเปล่าแล้วไม่ก้าวหรอกตัวไบรท์ก็เนเนปูกาวเนี่ยอ๋อลุกไหนในไกลเนี่ยคุณน่ะตูตู้ตูก้าวต่อไม่ได้อะทุนๆก็ไปซ้าตั้วท่าတော့ทุนๆเนี่ยไปไม่ได้ก็ไปหน้าตั้วแล้วไอ้อ่ะอะลุเปลี่ยนเนี่ยตูเอ้อล่ะกูอ่ะตาเลยไดล็อกจะไขนะบลูลามแล้วสรุปดิมะเนี่ยก็เอ้
ဝါဇူဝါကောင်းလားမသိအဲ့ရေးရေးကြီးလို့ဆိုအဲ့တခြင်းနဲ့စုခိုင်းတာတော့ချက်ချင်းတန်းရတယ်ဆင်ပေါ်ပါလေကွာတာပြီးလေဟိုဒါပုံစံလေးလုပ်ပြီးဆိုတာဒီလိုနဲ့ကြာတော့မဟုတ်ဘူးပြောရတယ်ပြောပါလို့ရှိတယ်ကြောက်တာလေဟုတ်အဲ့ဒီအခုကတော့သူ45ရက်ပေါ့နော်။ဒါ45ရက်တော့ကြာမယ်။ပြန်လာလို့ရှိရင်တော့ဘုမာတော့ online နဲ့တင်မယ်လို့ပြောတယ်။ပြောတာပြောတာပါပဲ။ online ပြီးကင်မရာပိတ်ပြီးအိတ်နေတာ။အစတင်တော့။အဲ့ရှင်။အဲ့တော့ဘယ်လိုနေနေ။ဟိုသူပြန်လာတော့မှပဲ။သူအချိန်နေပုံမူတည်ပြောကျောင်းဘက်ပထဲလိုက်တော့မှအခုကျွန်တော်အခုဆိုမိုးရည်ပွဲရကနေလေ။ကနေဖြစ်တယ်မိုးရည်ပွဲမှတော့သူ့မပါခိုင်းတော့အတူပြန်ရောက်လာမှာဒီကွာမိသေးတယ်ဒါပေမဲ့မပါခိုင်းသေးဘူးစာမှာရမ်းနောက်ကြမှာဆိုလို့လေအခုဒီရုပ်ရှင်တကားအတွက်ဘသူအားဖြစ်ခိုင်းတာလဲနောက်ကတော့ပြောရတဲ့ဟာမရှိသေးဘူးဒါတကူရှိရင်လည်းတိတ်ဖြစ်တော့မှာမဟုတ်ဘူးအတူအကြောင်းစာနေနေလို့ဒါကြောင်းစာတော်ရေးလာလာစပိုင်းဒီဟုတ်ကြောင်းကြောင်းစာမှာအကြောင်းစာကိုလည်းလိုအပ်သေးတော့ကြောင်းစာအတွက်ပဲနှစ်ဖိပေးရမှာပေါ့နော်အဲ့ကြားရမှာမာသူနိုင်နိုင်တယ်လို့ကန်းလန်းလာတဲ့ခါကျရင်ရေးပေးဖို့ရှိပါတယ်ဟုတ်ကဲ့ပါဟိုတော်တော်ကသူကရန်ဘရိတ်ကောင်းတယ်ဒါပေမဲ့လေဟိုចောင်းစာမှာပြောတော့မဟုတ်ဘူးเนาะဒီလိုအလူပညာမှာပြောတာចောင်းစာတော့သူမမှန်နဲ့အဲ့တော့ဘရိတ်ဟိုသူတက်နေတော့ကြိုးစားပါလိမ့်မယ်အမားမှန်ကိုပိတ်သက်ကြီးစုပ်ပြတ်ပြီးပြင်ပေးပါဒါပေမဲ့သူ professional မဟုတ်သေးပါဘူးအဲ့တော့ဟိုတက်နေတော့လေဟိုပိတ်သက်အချက်လေးမရောပြည့်စုံနေမှာဟိုသူတက်နေသူဝင်းနေမှာရှိတယ်ကမနက်ကတော့ဝင်းနေစီပေါ့သူကျွန်တော်တပင်လို့ပြောမှဆိုရင်ဝင်းနေစီကောင်းတာပေါ့ငငယ်လေးကဒီတံပိုးလေးပါယူနားလည်နေတော့အဲ့ဒါကသူ့တွေအများကြီးကိုတက်အပူအားသာတယ်ကိုတော့ခုနှစ်တန်းရှစ်တန်းလောက်မှဒီပညာကိုတက်တာသူကအခုစပြီးတော့သူငယ်တန်းတန်းနဲ့တက်တယ်ဆိုတော့အဲ့ဒါလေးကတော့သူ့တွေ chance ကောင်းပါတယ်အခုလို့ကြည့်တော့ဒါလွတ်လွတ်တော့တန်းနေတာလို့ကြည့်လိုက်နောက်ဆက်ပြီးပါအောင်အားပေးတဲ့ကြီးကျွန်တော်မပိုင်ခွင့်လို့ပြပါအော်ဒီကိုနေရပါဘာလို့ပါပါနေရပါလဲဒီကွာတက်တာဘာလို့လဲ